โอเคဒီကနေ့ဗီဒီယိုထဲမှာတော့ခီးဆောင်အိတ်ကစားလို့ရေခဲမုတ်တွေအထိလူသုံးကုန်စားတောက်ကုန်တွေကိုဘယ်လိုမျိုးထုတ်လုပ်တယ်လဲဆိုတာကိုကျွန်တော်ဗဟုသုတအနေနဲ့စူးစိတင်ဆက်ပေးသွားမှာပါတင်းတို့လဲတင်းတို့နေစဉ်အတုံးပြူနေတဲ့ပစ္စည်းတွေကိုဘယ်လိုထုတ်လုပ်တယ်လဲဆိုတာကိုသိချင်တယ်ဆိုရင်တော့ဒီဗီဒီယိုလေးကိုအဆုံးထိလိုက်ပါကြည့်ရှုကြည့်လိုက်ပါအစင်းနဲ့ဖြစ်ပြီးဆိုရင
ရင်ဦးဆုံးအနေနဲ့ရေခဲမုတ်ဘယ်လိုလုပ်တလဲဆိုတဲ့ဖြစ်စဉ်တွေကိုကြည့်ရတာဟာရေခဲမုတ်တွေကိုစားနေရတယ်လို့ပဲပြောစရာကောင်းပါ रे စက်ထဲကနေကြာလာတဲ့ရေခဲမုတ်တွေကိုတုတ်တက်ထားတဲ့ဆန်နဲ့အတုံးလေးတွေဖြတ်ပြီးတဲ့စက်ကတစ်ချိန်ထဲမှာအလုံးလုံးကြာတာဖြစ်ပါ रे နောက်ပြီးအဲ့ဒီတုတ်တက်ပြီးသားရေခဲမုတ်တွေကိုချောကလက်ကန်နဲ့နှစ်ပြီးအချောတက်လိုက်ပါ रे အဲ့လိုနဲ့ပဲနောက်ဆုံးအဆင့်ကတော့ပါကင်ထုတ်ကြတဲ့အဆင့်ပေါ့ဒီအဆင့်တွေအလုံးအဆုံးသက်သွားပြီးဆိုရင်တော့ဈေးကွက်ထဲကိုတင်ဖို့ရောင်းချလို့ရသွားပါပြီဟုတ်ကဲ့ပါလူတိုင်းလူတိုင်းခဲတံတုံးပူလိမ့်မယ်လို့ထင်ပါ रे ဒါပေမဲ့အဲ့ဒီခဲတံကိုဘယ်လိုထုတ်လုပ်တလဲဆိုတာကတော့မြင်တဲ့သူရှားပါပါလိမ့်မယ်ခဲတံအချောင်းလေးတွေဖြတ်တာကအစားခဲပြက်ကတ်တာတွေခဲတံချွန်တာတွေအကုန်လုံးကိုစက်နဲ့ပဲလှုပ်ဆောင်ရတာပါကဲဒါဆိုရင်ခဲတံတွေကိုအစွန်းစွန်းဘယ်လိုလုပ်တလဲဆိုတာဒီဗီဒီယိုကိုတစ်ချက်ကြည့်ရှုကြည့်လိုက်ပါလီကိုအယုတ်တွေလှုပ်ဖို့အတွက်ဆိုရင်တော့အရင်ဆုံးကာရက်တာရုပ်ပုံတွေမပါသေးပဲအဝါရောင်ပြောင်းအယုတ်လေးတွေအရင်ဆုံးလှုပ်ထားရပါတယ်အဲ့ဒီနောက်မှာတော့ character ရုပ်ပုံလေးတွေကိုလေဆာနဲ့ရိုက်ပြီးထုတ်လုပ်တာဖြစ်ပါတယ်။ကိုယ်လုံးပေါ်ရုပ်ထွက်လာပြီးနောက်ထပ်လိုအပ်တဲ့ကောင်းလေးတွေ၊ခြေတွေ၊လက်တွေတက်ပြီးထောင်မုံများစွာသောလီကိုကောင်းရုပ်လေးတွေ၊ကောင်းမလေးတွေရုပ်လေးတွေကိုနေစတဲ့အများဒီလိုမျိုးထုတ်လုပ်ကြတာဖြစ်ပါတယ်။ဟုတ်ကဲ့ပါ။ဒါကတော့ခီးဆောင်အိတ်လုပ်တဲ့စက်ရုံမှာခီးဆောင်အိတ်တစ်ခုပုံဖော်လာဖို့အတွက်ပုံဖော်ပေးတဲ့စက်ကတကယ်ကိုမှော်စံတယ်လို့ပြောလို့ရမှာပါ။ဒီလိုပုံချလာဖို့အတွက်လည်းအောက်ကနေလေဖီယာတုံးပြီးဖိလိုက်တာပဲဖြစ်ပါရင်အိမ်တိုင်ကိုစောက်ဖို့အတွက်လာပေါင်းများစွာအချိန်ယူရတဲ့ဆိုပေမဲ့ 3D printing ဆက်ကိုတီထွင်ပြီးတဲ့နောက်ပိုင်းမှာတော့မြေကြီးကနေ foundation ချတာကအစား24နိုင်အတွင်းအပြည့်အစုံစလုပ်နိုင်ခဲ့ပါရင်ကဲဒီဆက်ကလည်းကိုလိုချင်တဲ့ design ကို download ဆွဲထားပြီးတော့အဲ့ဒီ download ဆွဲထားတဲ့အတိုင်းဆက်ကနေ auto concrete နဲ့စလုပ်ပေးတာပါဒါကြောင့်မလို့အိမ်တလုံးကိုပုံဖော်ပြီးစလုပ်နိုင်မှုအတွက်နိုင်ပိုင်းလောက်ပဲလိုအပ်ပါတော့တယ်ဟုတ်ကဲ့ပါဆက်လက်ပြီးတော့မှအတင်းစားခေါက်ဆွဲကြောက်တွေကိုဘယ်လိုထုတ်လုပ်တလဲဆိုတာကိုပြောပြပေးသွားပါမယ်။ခေါက်ဆွဲကြောက်တွေကိုဘူးထဲထည့်တာကဆက်လို့လိုအပ်တဲ့ပဝင်းပစ္စည်းထည့်တာတွေ၊ဒစိုက်ကတ်တာ၊အဖုတ်ပိတ်တာတွေအားလုံးကိုစက်တွေနဲ့ပဲအသုံးပြုကြတာပါ။ကဲဒါတွေကတော့ ice cream sandwich လုပ်တဲ့အဆင့်ကိုပြတ်တာထားတာပါ။ဘစ်ကီလေးတွေကြားတဲ့ကိုရေခဲမုတ်ကပ်ဖို့အတွက်လောက်ကတဲ့ပုံစံတွေကတော့အရန်ကိုတော့မထူးကြပါဘူး။ဒါတော်လေးရိုးရှင်းတယ်လို့ပြောရမှာပါ။အရင်ဆုံးအောက်မှာဘစ်ကစ်တွေစီထားမယ်။အဲ့ဒီအပေါ်ကနေဆက်နေညီအောင်ဖြတ်ထားတဲ့ရေခဲမုတ်အပိုင်းလေးတွေထက်ကြလာပြီးမှနောက်ဆုံးအနေနဲ့အပေါ်ကနေဘစ်ကစ်ထပ်ပြီးကတ်လိုက်တာဖြစ်ပါရင်လက်ဆောင်ဘူးတွေပေါ်မှာကတ်ပေးရတဲ့ဖဲပြားကျိုးလေးတွေကိုလည်းစက်ရုံတွေမှာလှုပ်ပြီးထုတ်လုပ်တယ်ဆိုတာသိသိပါသလား။ကဲမသိသေးဘူးဆိုရင်တော့ဒီလိုဖဲပြားတွေကိုဘယ်လိုလုပ်တလဲဆိုတာအစအဆုံးအနီးကပ်ကြည့်လို့ရအောင်ကျွန်တော်တင်ဆက်ပေးလိုက်ပါရင်အိနာတုံးဆက်ကူတွေလောက်တဲ့အခါမှာအစာကလေးကသူ့ရဲ့ site အတိုင်းလှုပ်ထားတာမျိုးမဟုတ်ဘဲအလိတ်ကြီးကြီးတွေလှုပ်ပြီးမှသူ့ရဲ့ site အတိုင်းဖြတ်လိုက်တာဖြစ်ပါရင်အလုတ်သမားတွေကလည်းဒီ tissue လိုက်တွေဖြတ်တဲ့နေရာမှာလက်အိတ်မတုံးတော့တာတော့တကယ်ကိုအန္တရာယ်များတယ်လို့ထင်မိပါရယ်ဟုတ်ကဲ့ပါဒါကတော့ Domino Pizza ထုတ်လုပ်ပုံအဆင့်ဆင့်ပဲဖြစ်ပါရယ်မုတ်သားပေါ်မှာခရမ်းကျင်သီး sauce တွေစံပြီးနှံအောင်ဖြန်းလိုက်တာကိုတော့ဆက်ရဲ့အကူအညီနဲ့လုပ်ပါရယ် cheese mark အကုတ်ခင်အဆင့်တွေဖြစ်တဲ့တခြားလိုအပ်တဲ့အမေတွေထည့်တဲ့နေရာကိုတော့အလုတ်သမားတွေတုံးရပါတယ်။လူတွေကအစာတွေကိုထည့်ပြီးတဲ့နောက်မှာတော့ cheese တွေအုပ်ပြီးမီးပိုတွေထည့်ပြီးဖုတ်လိုက်ပါတယ်။ဒါဆိုရင်တော့အရန်ကိုအရသာရှိတဲ့ pizza ရပြီပေါ့ဗျာ။ကဲဒီတစ်ခါမှာတော့ donuts မဟုတ်လို့တဲ့စက်ရုံကပါဝင်ပစ္စည်းရောစက်တာတွေကအစား donut တစ်ခုစားစီဖြတ်တောက်တာတွေ donuts ကိုစီရဲထည့်ကျော်တာတွေစီစစ်ပြီးအချိုတွေလောင်းတာအပေါ်ကနေအစာပလာထည့်တာကအစားအလုံးအစင်တိုင်းကိုလူကိုယ်တိုင်ပဲလုပ်တာပဲဖြစ်ပါရင်ဟုတ်ကဲ့ပါကျွန်တော်တို့နေစဉ်စီးနေတဲ့ဖက်နက်တွေရဲ့အောက်ခြေခုံအတွက်တရေပြားတွေဖြန့်တဲ့နေရာမှာလေ hydraulic press တွေနဲ့ပုံစံတေချပေးပြီးဖြတ်ထုတ်ပေးရတာဖြစ်ပါရင်ကဲဖက်နက်ကြိုးတွေထုတ်လုပ်တဲ့အခါမှာလည်းအခုလိုပဲဆက်တွေနဲ့ထုတ်လုပ်ကြတာပါခြေလုံးအလုံး20လောက်စူပေါင်းရစ်ပြီးဖက်နက်ကြိုးတွေကိုရက်လုပ်ကြတာဖြစ်ပါရင်ဟုတ်ကဲ့ပါပရိသတ်တို့ရေဒါကတော့ထက်တရမုတ်ကျွလုပ်တဲ့ဗီဒီယိုပဲဖြစ်ပါရင်ထက်တရာမုတ်တွေတည်လာတဲ့ conveyor belt ပေါ်ကလေဆာတွေ sensor တွေကိုအသုံးပြုပြီးသူ့ရဲ့မုတ်ခတ်လေးတွေကိုထည့်တာဖြစ်ပါတယ်ဆက်လက်ပြီးတရုတ်နိုင်ငံမှာကြွေပကံများတွေပေါ်ကအယုတ်လေးတွေကိုဆေးချေတာကရေစည်းနဲ့မဟုတ်ပဲအခုလိုဆက်တွေနဲ့ဖိပြီးတစိမ့်ရိုက်တယ်လို့ပုံဖော်တာပဲဖြစ်ပါတယ်
ตีนคู่เมียนี่ย่าได้ก้าวใหญ่สักกะเลยก้าวไปตีนายฤกษ์เจ้ยเต็มมีตะพะมาเลยอ่ำไม่ฤกษ์ตะพะเลยเต็งตัวนายเนี่ยอาศัยเมียก้าวใหญ่สักไปผิดไปเลยตุ้มมาไปเลยปล่อยตัวกะเลยยังอุทับีอเปนฤกษ์อเมริกาสาบีเจ้ยเต็มนายมาเลยนอกจากอ่ำไม่ฤกษ์เต็งเนี่ยมาเลยปีมาอัตเต็มปลาเลยทรัคกะเลยก็ตะพะเลยเจ้ยตัวรับผิดลูกก้าวใหญ่เต็มมีได้อ่ำไม่ฤกษ์กูรู้กะไล่เต็งย่าได้ตุ๊กกะเลยเก่งหุยตัวรับบ่ยัง โอเคป่ะปีที่แล้วเราเชื่อชีสลงนี่กูลาปาเรปงจะพี่เอาเลนไนบุอัดว่าสวยเนาะแล้วเนี่ยเลนโลยามาไม่เข้าเป้าอะคูโดมิโอซาดิโกอัตโตมิโอบีเลนไลมาดาลาปาติดแต่ชีสอะไรเลยยาชินไนมาบ้างอิตาเลียนเขาสวยเรื่อยมาเทซ่าจาร์เรอัตตาบ้างนี่กูเป็นลูกเดลุเทมาดเลยไอมาลูซ่าจาร์ดลูมิโอโกลเนกูปาสต้าลงนี่กูอัตตาริเทเมสวยเนาะปีกูปีไนมาไม่เข้าเป้า ออโตเมติกาลีอัตราเรโกเทบีอัตราพังเราได้สัตว์ในอะคูโลมิโอพิโลจาราพิบารีเกจจันโรงงานเงาสาบุเกจจัดลมิโอปามอุเชจีเรโกปลุมิโอเราได้ลุเทมาเลยยินซาวโมโลโฟตัวสัตว์ในจงโกยินซาวเนียบารีนับบีสัตเทมาอาญาดารีเนบีปามอุเชโลนีทวดเดอคามาโรมอุเดโกซีทาบีมอุพบารอเรแล้วลมิโอปามอุเชริเราได้อาศัยในหูอาสากันในอาศัยที่อากงโลสัตว์ในเวอะคูโลซีมันจาราพิบารี นอกจากมูดีก็พยายามจีบตัวปากเงินโบนี่ก็เทเรชเชนที่อารมณ์ก็ออโต้สัตว์ในเลือดตัวรับบ้างเกะเต็นโออย่างก็ใช้ในตาจาร์สเปอร์เกอรี่ปาริโกเสียงมาทุเรศเรื่องขามาแต่ชาวในแต่ชาวนี้ยอมเชื่อผัวตัวสัตว์ด้วยก็อัตตงพิวในบุมลูบ้าลูกูได้มาเป็นกัจจีในพิอาร์บ้าและเชนซ่ามาเอาเนื้อตาผัวตัวเต็กกว่าเยจีรับบ้างโอเคว่ะดีแต่ได้ยังไงก็สิ่งตัวปีเดียวมาเราอาศัยกันในมาดูรับเป็นมอสันสวาปยังเลยตัวรับก็จีไรบ้าง ถ้าเรื่องกูมาชี้จูบแม่ไม่ได้เนี่ยสิ่งตัวนี้บ่ยามเก๋แต่งสกาอะไรด้วยกูเป็นลมอยู่เลยเนี่ยสุราตีเจเนสวยนอทากุติชาจิจิไรป่ะเช็คแอนวายลูกขอเลยแต่งสกาอะไรด้วยกูอะคุลมอยู่วายอะไรเนี่ยแสดงเลวดาบพี่บีเลยมีดาแต่งสกาเรโกโรรูลาโบมาเต็นไรบีเอาก้าแมชชีนวยกันนี่นอกจากแต่งสกาเรโกเสร็จเลยบีอะคุลมอยู่แต่งสกาอะไรด้วยกูพี่เลวทาราพี่ปาริง โอเคว่ะถ้าเราหงายก็อาศัยในการเคลื่อนที่สบายพี่ปารีแต่สิบีหลายหงายเรื่อยๆมามูดีบีแต่มาถ้าเรื่อยๆยาวๆเนี่ยเซนซาริกาอัลลูโลบีหงายก็อาศัยเคลื่อนจับปีรับบ้างเขาสวยมีนี่เราได้นี่แหละมีมิวชีเรียเทกามาดีลุยเขาสวยมีเราได้นี่แหละงาเราแอมแคมบอกว่าเกะตัวบอลมิวสกีรีเนี่ยเขาสวยมีเราได้เลยสุดาโกตเชจิอามาดีลุยมิวพีบีโซนเนี่ยเขาสวยมีอย่าบอกว่าดีกาลันนักการ์ตัวใหญ่ระดับสูงแบบพี่ปารี เต็งคู่มีนี่ยาระการอตตาร้องเชจีเรโกอัตเตลีเรียพิจารณาได้สบายพิบารีติดตามอัตเตลีเรโกพิจารณาเปลี่ยนริกาเลยยังโอทัดเอาบ่ยาพี่อ้อมเอสวยนอบ่ยาดิลุยเอลจีกาเอริเบรเทมาปาดว่าบุรุษตัดต่ออยู่ตรีจีจีทับิลูกามาตีจาวารินถ้าการอชูปนักกูกรายโจบีดีไซน์นี่ลาปาติดตามแผนนี้เดมัดได้ไหมพิบารีลูเลเนชูทาร์เรสูบิเมชูยูชูตาริกาไคมาตีตับิชูบอกาดีไซน์นี่กาเลยตะเกี้ยกูลาปาลงลาวาริน เกะอะคุลมิโอคิมิเดะเคจิเรมาจิมพียงอีเบวุนิโดมาละอะคุลมิโอคิมิเดะเซจิรุเนะเชนโดตัวมาลาปาเรตดีไซน์นี่ก็ปงพอทาร์เรจิมบาวมิรุเนะสไตล์นี่ก็มีไม่เดะสุรากุเลปรีตุรุตเชลล์จิจิไลบ่าวเต้นี่เนะดากูจิบิตุรุเรปาลูนิจาร์เรลุเทมาดเลยโชนัยบามลาโรมาติบิเมอะคุลมิโอมีบุรุเนะตุรุทุลูนี่เดะยากาโรแพนปาลวาลีรุเบพิบารี เอเชียมาพิจารณาเรื่องเต็มเจสซี่รีโก้เสียตัวตัวไปที่แปงโอริโก้เสียงเชื่อบทว่าเลยอะคุลมิโอเสียแกนมาหนีบีเปลี่ยนเซลล์ยองในอะคุลุลลาปาร์ยังส่งแปงโอริโก้ยาชินายมาพิบารีเกะเซลล์บีโนมาเป็นเลเรโก้เต็มอจิชาบทว่าเป็นลูกกัดเลยสุรากุจิจิไลปะเต็มอจิกาเลยเชื่อหงเนทูเซนอมาพิลุตะคุกุมาอยู่ไหมส่วนอ๋อเป็นลูกมาจัดดันลูยามาไม่เข้าเป้าถ้าจะเป็นเลเรมาชากินอารมณ์อามาอยู่ไม่ใช่เอาเตชาเปลี่ยนเซนท้าบุลูบารี เกะดาร์โรเมนคลีเอเตสเวชชาจงเจอทะเลเดสใส่หัวมั้ยชาจงแล้วไปดูกูลูกูได้ไหมแต่เซนลีโจสีพี่บีอัตเทกาชาจงเนี่ยดูกูด่าเนติชาลีพี่บีอาวารีเกะสลับบีดีโจมูพี่อะไรดูกูลีพี่นี่เรศพูมุยสกีกาเลตแต่ไม่ได้กูอะคูโตยาลาลีพี่ไหนมารีจงอ้วนลีลวัดทัทาร์กูอะคูลูมิวอเมียจงลีพี่ดาร์โรโตยงมาลูกไหนเนสกีตะคูพี่บารี โอเคว่ะคุณย่าดาร์โรกัดยาล้างเนี่ยสบายพี่บารีดีสักอารมณ์นักกูจะพยายามเล่าบารีประมาณคู่การอตัวล้างเมลแลนด์เช่าแต่เชนเล่าตัวบีนักคู่การอเชนตัวเรื่องบางกูกัดยาซีรีล้างชาไหลตาบ้ามโอเคว่ะดาร์โรพลาสติกบุหรี่ทั่วโลกเดนี่ยาวะยินซองยังกูมาโจนี่เรพลาสติกด้วยกู
Puri lobi, she te, a ponta, leave a cadaver pibari. Dari alongo less than a tichapulo yaraba. Dagale a shima pioga the web, you see a sin quare niland of your pibari. Ge, dimasoeno, modigo, tu quate tu, a sisi tebi, mopo de sigo puvari. Now be Eddie Modigo, Finalari, Long Bidoma, a sinsin packing toby, Bowstri dego, dami yaw down, setrigabe, pilo yara pibari. Kayule Dwego Ticha Topobu Adwa Panitare Sabe Pipari Di Sadwe Akunyine Leithamari Le Taibi Mape Maharo Gwabiyam Ke, Tane Piasirigo Setopu Adwa Sueno Setopde Adani Mape Mane Lu Amane Dobao Akulumyo Sekanjide Ma Sain Layone Siriha Ninyabi Topida Pietwa Naima Pipari Di Video Gule Chilai Pao Go Setop Chena Piasigo Sekane Go Te လိမ့်လိုက်ခါလိုက်လိမ့်လိုက်ခါလိုက်လုပ်ပြီးတာနဲ့အခုလိုမျိုးအယောင်တုတ်ပြီးတာတန်းတဲ့ပစ္စည်းတွေကိုရရှိနိုင်မှာပဲဖြစ်ပါရင်ကဲဒါတော့တတိတွေကိုအပြားလေးတွေဖျောင်းဖျက်ပေးတဲ့စပါးစားဟာလေးအရင်မြန်လို့ကင်မရာမန်အောင်ရှင်းလင်းပြသွားသွားရိုက်ကူးနိုင်ဖို့ခက်ခဲတဲ့အထိပါကဲဒီဆက်ရဲ့စကေးကိုလည်းတစ်ချက်လောက်ကြည့်ရှုကြည့်လိုက်အောင်ပါဟုတ်ကဲ့ပါကျွန်တော်အခုတင်ဆက်ပေးခဲ
Comma, my power and swinny be the lipa. A sound he lipa tissue, a pizza retro alongo, Jesus de Maricamia.